ଏ ମା, ଭାତ୍ ଦୁରା ଦେ। ତୋର ମେହେଜି କହୁଛନ୍, ତୋର ମେହେଜି କହୁଛନ୍, ସବୁ କାମ ତ ମୁଇଁ କରୁଛେଁ ନା। ତୋର ମେହେଜି ତ କିଛି କାମ କରବାର ନି, କିଛି ନି। ଖାଲି ଖାଉଛେ, ଶୋଉଛେ, ଖାଉଛେ, ଶୋଉଛେ। ହଗୁଛେ କି ନି ହଗବା ଯେ କେନ୍ ଜାନିଛେ। ହଗଲା ବେଲେ ଦେଖି ଆତ କି ନି। ଏ ମା ଗୋ, ଭଲ ଅଛୁ ମା? ଶୁନଲି ନା ସବୁ କଥା। ଶୁନଲେ ଯେ ମୋର୍ କାଣା କରି ପାରବୁ ରେ ତୁଇ? ଘରର କିଛି କାମ ନି କରେ, ଜାନବ। ଏ କୁଆ, ହେନ୍ତା ବି କାମ କରି ଦଉଛେ ଯେ ପୁରା ମଲି ଫୁଲ ଫୁଲ ବାସି ଯାଉଛେ। ବେଲେ ଡାଇରେକ୍ଟ କହୁଛେ ଯେ ମୁଇଁ କିଛି କାମ ନି କରବାର୍ ନୁ। ତୁଇ କିଛି କାମ କରସୁ, ସବୁ କାମ ତ ମୁଇଁ କରସି ନା। ତୁଇ ତ କିଛି କାମ କରବାର୍ ନି, ଖାଲି ଖାଉଛୁ, ଶୋଉଛୁ, ଖାଉଛୁ, ଶୋଉଛୁ ନା। ହଁ, ମୁଇଁ ତ କିଛି କାମ ନି କରବାର୍ ନା, ଖାଲି ଖାଉଛେ, ଶୋଉଛେ, ଖାଉଛେ, ଶୋଉଛେ ନା। ତୁଇ କିଛି କାମ କରସୁ, ତୁଇ କିଛି କାମ କରସୁ। ଆମର ଦିନେ ଆମେ ଏନ୍ତା କାମ କରି ଦଉଥିଲୁ ଯେ ଉଛଲି ଯାଉଥିଲା, ସେ ଉଛଲି ଯିବାଟାକେ ଧରି କରି ଫେର୍ ଉଛଲି ଦଉଥିଲୁ। ଯେ ଏବେ ତ ନି ଉଛଲିବାର୍ ନା, ତେବେ କାଏଁ ଯେ ଉଛଲିବା? ମୋର୍ ଜବାନୀ ତ ଢଲି ଗଲା ନା, ତୋର୍ ତ ଜବାନୀ ଠିକ୍ ରହ, ଅଣ୍ଡା ଗୁଟେ ଉଛଲି ନି ପାରବା। ଏଇ! ତାର ଖିଟି କିଡ଼ି ତାକଡ଼ି ଖିଟା, ତାର ଖିଟି କିଡ଼ି ତାକ। ଝିଡ଼ିକି ତାକ, ଝିଡ଼ିକି ତାକ, ଝିଡ଼ିକି ତାକ, ଝିଡ଼ିକି ତାକ, ଝିଡ଼ିକି ତାକ। ଝିଡ଼ିକି ତାକ, ଝିଡ଼ିକି ତାକ, ଝିଡ଼ିକି ତାକ, ଝିଡ଼ିକି ତାକ, ଝିଡ଼ିକି ତାକ, ଝିଡ଼ିକି ତାକ, ଝିଡ଼ିକି ତାକ। ଆୟୋ ରେ ମା। ଛି, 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 ଛି। ଲବର ଲବର ହଉଛେ। ନିଜର ଶାଶ୍ କେ ଡେଢ଼ ଶଶୁର ବୋଲି ମାନବାର୍ ନି। ଡେଢ଼ ଶଶୁର ଜୁହାର। କାଣା ହଉଛେ ଇଟା? ମସ୍ତ ଗାଡ଼ି କେ ଉଡ଼େ ନେତେ ଘୁଁ ଗା ଘୁଁ, ଉଁ ଆ ଉଁ କରି କରି ପୁରା ଉଡ଼ି ଯାତି ନା। ବେସ୍, ଇହାଦେ ଯିମି ଆର୍ ଠକି ଦେମି ଇଆଡ଼େ ସିଆଡ଼ର କଥା କହି କରି। ଏ ମା, କାଁ ହେଲା ପୁତ୍ରୀ? ବାବା ଜୁହାର। ବୋଲେ ତ, ବୋଲେ ତ, ଆସ୍ କୁଟୁ, ବାସ୍ କୁଟୁ, କୁକୁରା ସୁରକୁଟୁ, ସବୁବେଲେ ତମର ମୁହେଁ ମୁଲକି ହସା ଫୁଟିଥୁ। କାଣା କି ଫୁଟବା ବାବା? କାଣା ହେଲା ପୁତ୍ରୀ, ଏତେ ମନ ଦୁଃଖ ଥି ଅଛ ଯେ? କାଣା କହମି ବାବା, ମୋର୍ ସାଇକେଲ ର ଚେନ୍ ହିଟି ଗଲା। ଇଏ କୁଆଡ଼େ ପୁରା ଶନି ଘାଟୁଛେ ତମର ମୁଡ଼େ, ପୁରା ଶନି କିନ୍ଦରୁଛେ ତମର ମୁଡ଼େ। ଦେଖାଅ ତମର ହାତ। ହଁ, ଇଟା ରାହୁ, ରାହୁ ଇଆଡ଼େ ଆଏଲା ଆରୁ ପୁରା ସେ ଟ୍ରକ୍ ଥି ଚେପେଇ ଦେଲା, କେତୁ ଇଆଡ଼େ ଆଏଲା ଆରୁ ବୋଲେରୋ ତାକେ ଚେପେଇ ଦେଲା। ତ ଶନି ଅଛି ତମର ମୁଡ଼େ, ଶନି କିନ୍ଦରୁଛେ। ତମର ନାଁଟା କାଣା ବାଲିକେ? ରୂପା। ଓହୋ, ତମର ନାଁ ରୂପା। ନାଇସ୍ ନେମ୍। କାଣା କହିଲେ ବାବା? ତମର ନାଁ ରୂପା, ଯେନ୍ ପିଲା ନାଁ ଲୁହା ତାହାକେ ହେଇ ପାରବ ବିହା। ଯଦି ଏଟାକେ ତମେ ହେଇଦେଲ ବିହା, ବେଲେ ତମର ଶନି ବି ପଲେଇ ଯିବା ଇଆଡ଼େ ସିଆଡ଼େ ଉଭା। ନାଇଁ ବାବା, ମୁଇଁ ଏବେ ବିହା ନି ହୁଏ ତାହେଲେ। ଯେ ହାତ କାଏଁ ଛୋଡ଼ୁଛ? ଥୋଡ଼ି ନା ମୁଇଁ ବିହା ହେମି। ଆନ। ବାବା, ସତ୍ କହନୁ, ମୋର୍ ଶନି କେନ୍ତା କଲେ ଯିବା ଯେ? ନାଇଁ, ନାଇଁ, ଆର୍ ତମର ଲାଗି କିଛି ଉପାୟ ନାଇଁ ନା। ଯାହାର ନାଁ ଲୁହା ତାହାକେ ହେଇ ପାରବ ବିହା। ଏ ବୁଆ, ଏଇଟା ମତେ ବାବା କାଣା କହି କରି ଗଲେ? ମତେ ତ ଡର ଲାଗଲା ନା, ଏବେ ମୁଇଁ କେନ୍ତା କରବି? ଏ ପଲେଇ ଯାଉଛି। କିବା, ଠିକ୍ ଅଛ ତ? ହଁ।